ସେ ତେଲଗା ଘୋଡ଼ା ଗଦେ ଗଦେ ବି ଆସି। ଏଇ, ଫଟକାର ମନ, ଥନକ ଦିକି ଆନା ବଲଲା, ଠଟପନା ମାଇଜି ଲକ ଖବର ଖେଟାଇଲା, ତ ଦେଖିନି, ଥନ ଘୋଡ଼ା ହୁଅନ। ତମର ସଙ୍ଗେ ଆକା ସମାନ, 100ଟା ବିଲ୍ଡିଂକେ ଦେଇକରି ଚରବାକ ଦେଇଦେବା। ଓଏ କେମିଟୁ, ବାସ୍ତା ଦେଖଲେ ବଡ଼ଟା, ମାନେ ଦେଖଲେ ସାନଟା, ଚେପାଇ କରି ତୁଇ ମରି ଯିବିସ ତେ। ମୁଇଁ ଚେପାଇ ତିକରି ତ, ତୁଇ ଚେପାଇତୁସ ବେ ମକେ। କଇ ଯେ ତୋଲେ ଦେଖା ତିକରି ରେ ପୋସା ବୁଡ଼ା, ମୋର ଟିକିଆ ନଇଲେ, ଏଟା ବିଆନ ଦାନା ହେ, ବାସ୍ତା ବୋଲେ ସମାଜ ଲିମଟେକ ବୋଲି କରି। ତୋଲେ ଦେଖ ନାଇଁ, କମେଇ ଖାଇବାକ ଦେ, ଚରି ନେବାକ ଦେ ସବୁଦିନେ। ଏଲା କାଇ ଆମର ଘର ଧାନ ମାଣ୍ଡିଆ ମନ ମୁଇଁ ନ ଖାଇଲେ କାଇ ଆମର ଘର ନଡ଼ିଆ ଫୁଟାଇବା ଦେଖ ତ ଭାରି କରି ଖାଇଛି। ତୋକେ ଖାଇଲେ କା? ହଇ ରେ ବସ ବୁଡ଼ା, କମାଇବାର ଆଚେ, କମାଇଲେ ଏକା ଖାଇବି। ତୁଇ କେବେ ଯିବି ଆଚିସ ବେଡ଼ାଇ କୁଡ଼ାଇ? ଯେଡ଼େ ଚାହିଁଲେ ତ ଉଠଲେ ବସଲେ କୁକୁଡ଼ା କାଲେ ଯିବି ଆଚିସ, ଜୁଆ କାଲେ ଯିବିସ, କିଡ଼ିକିଡ଼ି କେଲା ଯିବିସ, ମଦ ଖାୟା ଯିବିସ, ସଲପ ଖାୟା ଯିବିସ, କେନ୍ତା କମାଇବି କହ ତ? ମୁଇଁ ନ କମାଇଲା ଟା କାଇ ତୋର ବାବା ଆସିକରି ବାଣ୍ଡି ନଗଲ ଧରି କରି ମୋର ବେଡ଼ା କମାଇସି ଆଚେ କି? ମୋର ବୁଡ଼ା ନା କମାଇତେ, ତୁଇ କମାଇ ବେଡ଼ା ମନୁଷ୍ୟ ଜାତି ଆଲେ, ତିଡ଼ା କଲେ କମାଇ ଲୁଚୁ ଦାନ ସରି ନେବୁ ଆଚୁ, ଦାନକେ ଦେଖଲେ ଚରି ନେବି, ମଡିଆକେ ଦେଖଲେ ଚରି ନେବି, ସରି ନେବି ଆଚି। ନାଇଁ ଚରି ନେବି ନାଇଁ ଯେ ଛାଡ଼ବି କି? ଚୋର କାମ କେ ଶିଖାଇଲାନି କହ ତ? କେ ଶିଖାଇଲାନି? କେ ଶିଖାଇଲାନି? ତୁଇ ଆଇ? ସେ ନାଇଁ ମୋର ସେକେଣ୍ଡ ହ୍ୟାଣ୍ଡଟା। କଲେ ଶିଖାଇଲାନି କହ, କଣ ବସ ବୁଡ଼ାଇ? ଲକେ ନିଦା ନା କରନି, ତୁଇ ଆକ ଶିଖାଇଲୁସ୍ ନି ମକେ। ହଁ, ମୁଇଁ ଶିଖାଇବି ତ। ହଁ, ତୁଇ ଶିଖାଇଲୁସ୍ ନି ଚୋର କାମ। ସକାଳ ପାଇଲେ ଦେଇତୁସ୍ 50, ସଞ୍ଜ ବେଲେ ଦେଇତୁସ୍ 50। ମୁଇଁ କାଇ ପାଏ ଚୋର କାମ କରତି, ସତ କି ନାଇଁ? ତୁଇ ମୁନୁଷ କି ପନସ ରେ? ହଁ, ମୁଇଁ ପନସ ଆଲ ତ ସୋମନାଥ କର ଗଛେ ଝୁଲତେ ରହିତି ବେ। ହଁ, ଏ ରୋଡ ବାଟେ କାଇ କିନେ ବୁଲତି? ତୁଇ ପନସ ଆକା, ସେଟା କିନେ ଆକା, ତୋକେ ଲେଖ ଦେଖ ନାଇଁ, ପନସ କିନେ ଆକା, ବସ ବୁଡ଼ା ମୋର ଟିକିଆ ନଇଲେ, ମାଇଜି କମାଇ କରି ନା ଆନତେ, ମାନେ କମାଇ ଆନଲେ କି, ମୁଇଁ ସମାଲତି ତୋକେ କି, ମୋକେ ସମାଲତିସ ତୁଇ ରେ, ବସ ବୁଡ଼ା ମୋର ଟିକିଆ ନଇଲେ। ଏଟା ଦିନ ଚେଞ୍ଜ ହେଇଗଲା କି ନାଇଁ, ଏଥର ମୁନୁଷକେ ସମାଇସି ମାଇଜି। ତୁଇ ମସାଗତ ନାଇଁ କି କମାଇ ଖାଇବା କାଇ, ତୁଇ ପନସ କିନେ ଆକା, ଏନ୍ତି ଦାନ ମରିଆ ଚରି ନେବି ଏନ୍ତି, କାମ ପତ୍ର କରକେ ନା ପାରବି, ମୋର ଟିକିଆ ଟାକରା ନିକିଆ ଭାତ କହିଲା ଚୁଡ଼ା ଖାଉ ନଇଲେ। ଏଇ, ଜୁଟା ଏଟା ମନ ଖୁଆ ନାଇଁ, ଆମେ ଲୋକରଟା ଖାଇବାର ନାଇଁ, ନିଜରଟା ନିଜେ ଖାଇବୁ। କାଇଟା ନା ଖାଇବି ଆଚି, ସରଫ ଖାଇ ଗଲ ତ ଏଇଟା ଗିଲାସ ଖାଇବି ଆଚି, ମଦ ଖାଇ ଗଲ ତ ଏଇଟା ଗିଲାସ ଖାଇବି ଆଚି, ଏନ୍ତି କରି ସବୁ ସରାଇ ଦେବି ଆଚି, ମୋର ଜୀବନ ପରାନ କାନ୍ଦାଇ ଦେବି ଆଚି। ନାଇଁ, ତୋର ଜୀବନ କାଇ କିନେ କାନ୍ଦାଇଲୁସ୍ ନି, ତୁଇ ବସି କରି କାନ୍ଦି ଦେଲେ କାଇ ହେଲା? ତୋର ଜୀବନ କାଇ କିନେ କାନ୍ଦାଇଲୁସ୍ ନି? ହଁ, ସେଦିନ ଏନ୍ତି, ଏ କେମିଟୁ, ସେଦିନ ଏନ୍ତି ଅଜା ଡାବୁ ସଙ୍ଗାଇଲି, ସେ ଡାବୁକେ ତୁଇ କେନ୍ତା କରି ବେଟି ନେଲିସ୍ କହ ତ? ମୁଇଁ କୁଚି ଦେଇ କରି ସମାଇଲି। ଓହୋ, ଦେଖନି ହେଲେ ସାଟା ପାଟା ମାଇଜି ତୁଇ, ମୋର ଲଗର, ଚୋର ଲଗର ତୁଇ ନଖରା ଏତରଲେ ମୁଇଁ ଛାଡ଼ବି? ହଁ। ତୋର ପିଚକା କୁଚି ପକାଇଲୁସ୍ ବେ କାଇ? ହଁ, ସେ ପିଚକା କୁଚି ପକାଇ କରି ସମାଇଲି, ମୋର ଟକିର କଦେ, ସନ୍ଦନା କଦେ, ଡ୍ରେସ ପଟା କେନ୍ ଦେବି, ସେ ପାଠ ପଢ଼ଲାନି ବୋଲି କରି। ସେଟା କରି ବେଟି କରି ତୁଇ। ଟକିକେ ସାରୁ କାନ୍ଦର ପାଠ ପଢ଼ାଇସି ଅଛି। କାଇ ପାଠ ପଢ଼ାଇଲୁସ୍ ନି, ତୋର ପର ରନ୍ଧା ବଢ଼ା ଶିଖାଇତୁସ୍, କୁକୁଡ଼ାଟାକେ ଦୁଇ ଗାରିଆ ପାନି ଆନ୍ତା ପଢ଼ାଇସି ଅଛି ପାଠ। ଆଇ ଟକିର ପାଠ ପଢ଼ା ମିଶା ଦେଖିଲି ସକାଲେ, ଆମର ଟକିର ପାଠ ପଢ଼ା ଜନ ପ୍ରକାର ଲେଖିଲା ତାର ଖାତା ଉଗାଡ଼ି କରି ଦେଖିଲି। ସମାନ କୁକୁର ମୁତଲା ପର ବାକ୍ଟ ଟିକଟ ବାକ୍ଟ ଟିକଟ ଲେଖିଦେଲା ଅଛି। ତାର ବାପା ବୁଝିକରି ସେମିତି ପାଠ। ଆମର ପର ଲୋକାନେ ଗୋଟିକି ମାଡ଼ ଭଟ୍ଟୁ ମାରବୁ ସକାଳ ପାଇଲେ ବେଲ ଉଦଲା ପର ସେଟା ସିନା ପାଠ। ସେଟା କିନେ ତ ଦେଶିଆ ବଲଲାଏ, ସେଟା କିନେ ଦେଶିଆ ବଲଲାଏ ରେ, ଚେମଟୁ ବସ ବୁଡ଼ା। ସେଟା କିନେ ତ ଦେଶିଆ ବଲଲାଏ। ଆଜିକାଲି ପାଠ ପଢ଼ଲେ, ପିଲାଟାକେ ପାଠ ପଢ଼ା ଗଲେ କେତେ ସୁବିଧା ମିଲଲାନି। ତୋକେ ଜାନା କି ରେ ବସ ବୁଡ଼ା, ଚେମଟୁ? ତୋର ସୁବିଧା କରବା ସରକାରକେ ଛେଣ୍ଟାକ ନି, ମୁଇଁ କଥାବାର୍ତ୍ତା ହେବି ତାର ସଙ୍ଗେ। ଏଦେ ଶୁନ, କହିଦେବି ଦେଶିଆ ବସ ବୁଡ଼ା, ତୁଇ ତ ଦେଶିଆଟା। ଆଜିକାଲି ପିଲାଟାକେ ପାଠ ପଢ଼କେ ଗଲେ ଖାଇବାକେ ଦେଲାନି। ଖାଇବାକେ ନ ମିଲଲେ ହାକବାର ଖାଇବାର। ଆରେ ନାଇଁ କି ଡ୍ରେସ ପଟା ଦେଲାନି। ଡ୍ରେସ ପଟା ନ ମିଲଲା ବେଲେ ବଦଲି ପତର ଢାପି କରି ମିଶା ବୁଲତେ ରହିଲୁ। ଆରେ ନାଇଁ କି ସପ୍ତାହକେ ଦିଦି ମନ ଅଣ୍ଡା ଦେଲାନି। କାଇଟା? ସପ୍ତାହକେ ଦିଦି ମନ ଅଣ୍ଡା ଦେଲାନି। ସପ୍ତାହକେ ଦିଦି ମନ ଅଣ୍ଡା ଦେଲାନି? ହଁ। ସେମିତି ହିସାବରେ ତ ଆମର ଜେଉନା ଗାଁର ଦିଦି ଅଡକା ଗଡ଼ା ଅଛି। ସପ୍ତାହକେ ଚାର ଥର ଲାଖା ଏଡ଼ିକି ଲାଖା ଅଣ୍ଡା ଦେଇସିବେ। ଗାଁ ଯାକର ପିଲା ଟୋକି ଖାଇ ଖାଇ ଥାକି ଯିବାଇବେ। ଏତେ ମନ ଥାକଲାଇବେ। ତୁଇ କାଇ ଅଣ୍ଡା ବୋଲି କହିବି ଆଜି? ନାଇଁ, ସେ ଦିଦି ଦେବା ଅଣ୍ଡା କା କହିଲି। ସେ ଦିଦି ଦେବା ଅଣ୍ଡା ନାଇଁ, ସେ ଦିଦି ମନ ଆନି କରି ଦେବାଏ। ମୁଇଁ ଦିଦି ମନ ଦେବାଇ ବଲଲା, କୁକୁଡ଼ା ମନ ପୁଣ୍ଡବାଇବେ ବଲତେ ରଲି। ପୁଣ୍ଡବାଇବେ ତ କେତେ ବୁଝାଇବା, ଦେଶିଆ। ସବୁ ତ କରନ୍ତାନ ମଡ଼ିଆକେ, ତୋର ଦେଖେ ମାଷ୍ଟର ପଢ଼ାଇଲେଣି। ଏଲା କାଇ ମାରା ପିଟା କରବା ଏତେ କରନୁ ସିନା ମୋର ତୁଆଲ କେନ? କାଇଟା? ତୁଆଲ ଆନ କାଇ? ଓଏ ଦରା ତୋର ତୁଆଲ। ସେଟା ତୋର ଡେବରି ହାତ ଧରଲୁ ଏଚିସ୍ କାଇ? ତୁଆଲ। ଏକଲା ରେ ଧାନ୍ଦା ହେଇଗଲା। ଏ ବାବା, ମୋର ଲାମା କେର ବେଲ ତରି ଆଇଲି କିରେ ବଉସା ବୁଢ଼ା। ମୁଇଁ ପିନ୍ଧିବି ବୋଲି ଗୁଲା ବାଟେ କଜି ବୁଲିବି ଆତି। ଏତେ କେ ନ ଦେଖତେ ସେ ଡରକେ ଲୁଚାଇ ଦେସ, ନହେଲେ ତୋର ମୁନୁ ସରଲା ଯାଇ। ଯା, ତୋକେ ଲାଜ ଯା, ମତ ଯା, ତୋକେ ଲାଜ ଅଛି କି ମତ ଅଛି କି ଇଜ୍ଜତ ଅଛି ରେ ବଉସା ବୁଢ଼ା, ସବୁ ସରାଇ ଦେବି। ମାଇଜି ପାତିଆ ଲୁଗା ବି ନା କାଟଲାନ ତୋକେ, ଫିକି ଖାଇବା କାଜେ, ଚାଲାରି ବଉସା ବୁଢ଼ାକେ। ଏଲା ରେ, ଏଟା ନେ ଲୁଚାଇ ଦେସ। ଏମିତି କରି ସବୁ ଖାଇ ସରାଇ ଦେବି ବେ। ସରାଇବି ନାଇଁ ଯେ, ମୁଇଁ ନ ଖାଇଲା କେ ମୋର ବାବା ଖାଇସି, ତୋର ବାବା। ଖାଇ କରେ ବଉସା ବୁଢ଼ା, କେନ୍ତା ଏତେ କାମ, ଖାଇ ଗଲେ ବୋଲା ସିନା। ଏତେ ମୁନୁଷକେ ମାଇଜି ମାରଲା ବୋଲି ବୋଲଲେ ବୋଲା, ଏ ଟେଣ୍ଟୁ ବଉସା ବୁଢ଼ାକେ ଆଜି ମାରିବି ଏକା। ମୋକେ, ମୋକେ ମାରବୁସ୍ ତୁଇ? ତୋକେ ଏକା ମାରବି। ତୁଇ ମାରବା ଜକ କାଇ ମୁଇଁ ହାଁ କରରେ ବେଗି। ମାରବି ଏକା ଟେଣ୍ଟୁ, କାଇଲେ ସିନା। ମୁଇଁ ମିଶା ଛାଡ଼ବା ମନାଇ ନୁହେଁ। ମାରବି ଗୋଟେ ସଟ୍, 7 ଦିନ ଝାଡ଼ା ନ ବସୁସ୍। ତୁଇ? ମୁଇଁ ମାରବି, ମୁଇଁ। ତୁଇ ମାରବି? ନଇଲେ କାଇ ମୋର ବାବା ମାରସି ତୋକେ? ଆଲେ ମାରବି। ଆରେ ଟେଣ୍ଟୁ। ଦୋସରା ମାସ ଯନ୍ତ୍ରଣା। ଦୋସରା ମାସ ଯନ୍ତ୍ରଣା ବୁଟି, ଆଲେ ଆଉ ତ। ଛେଲି ସଲପ ଗଛ। ଆରେ ଡେଢ଼ ଫୁଟିଆ, ଏ ଡେଢ଼ ଫୁଟିଆ, ଆ। ତୋକେ ଦେଖାଇବି କି? ଦେଖା ତ। କାଇକେ ଦେଖାଇବି, ଦେଖା ରେ। ଦେଖା। କାଇ ଯାଇ? ହଁ? ଏଟା ବଡି। କାଇଟା? ବଡି, ବଡି, ବଡି। ଆଇ ବଡି, ଆଇ ବଡିକେ ମୁଇଁ କେତେ ଶାଗ ରାନ୍ଧି ଖାଇଲି ବା ମିରିକି ବଡେ আগଲି ବେ। ଏ ମାଇଜେ କାକର ବଡି, କୁଣ୍ଡା ବଡି, ପନସ ବଡି ମନେକେ ଖାଇଲା ଅଛି। ତିଲ ବଡି ଖାଇଲୁ ଅଛିସ୍ କେବେ? ଆଲେ ଆକ ନା ଡେଢ଼ ଫୁଟିଆ କେନ୍ତା ତିଲ ବଡି ଆନଲି ତି ହାତେ। ଅଲପ ଗରମ କରବି ତା କାଇ କାଇ ତି ଚାପି ଜାନି ନ ପାରୁସ୍ ତା। ତୁଇ, ହଁ, ତୁଇ ଚାପି। ଆଲେ, ଆରେ ମୋର ଟିକିଆ। ଗରମ ହରେ ବଡିଆ। ମୋର ଜୀବନ ବଲା କାଲେ ଦେବି। ଟୋକି। ମାତ୍ର ତୁଇ କାଇ ପୃଥିବୀ ସାରଲା ପଚାଇତୁସ ବେ କି? ଦେଖି ଦେଖ, ସେଟା ତୋର ଆୟା ନୁହେଁ ଟୋକି। କିଏ ବାପା? ବନ ଦୁର୍ଗା। ମକେ ତ ଡାଇରେକ୍ଟ ମହିଷାସୁର ବନାଇଦେଲା ଟୋକି, ଆଜି ଶେଷ କରତାକ ବେ। ବଲେ ଆଇଲୁସ ବାପା। ଏ ଉଜଲବତୀ। କାଇ ରେ ଟେମ୍ଟୁ? ଏଥର ଲାଗବା କି ରେ? ଲାଗୁ, କୋନ ଡର ଲାଗୁଛେ? ଟୋକି ଆଇଲା ବୋଲି ବଞ୍ଚିଲି, ନହେଲେ ତୋକେ ଦୁଇ ଫାଡ଼ା କରତି। ଫାଡ଼ା କରଲୁସ ମୋର ବାଉଁଶକେ। ଟୋକି। ହଁ ବାପା। ତୋର ଆୟା ଆରି ମୁଇଁ ଛନେ ଯୁଦ୍ଧ ଲାଗବୁ ତୋର ଆଖି ସାମନେ। ଦେଖତେ ରହ, ହେ? ଯୁଦ୍ଧ କରୁ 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 ଦେଖତେ ରହ କିନା ଧୀରେ ଆଉର ତୋର ଗୋଡ଼କେ ଧର ଅଛି। ନା ବାପା। ନାଇଁ? ନା। ଚାଟବାକ ପଲାଇ ଆଇଲୁସ ତୁଇ। ଖେଟଲା ଛାଡ଼ା ଛୁଡ଼ି କରଲା ନା ବାପା। ମୋର ବାଟ ନ ମିଶୁସ? ନା, ତମେ ସବୁଦିନ ମଦ ପିଇ ମାକୁ ସବୁବେଳେ ଗାଳି ଦଉଛ। ଆଉ ଘରେ ଥିବା ଟଙ୍କା ସବୁ ନେଇ ଜୁଆ ଖେଳି ଘରେ ଆସି ମାକୁ ପଇସା ମାଗି ଆଉ ମାରି ମାରି ପଇସା ମାଗି ଜୁଆ ଖେଳିବାକୁ ନେଉଛ। ମୁଁ ତମ ପଟେ ଯିବିନି ବାପା। ମୁଁ ମା ପଟେ ଯିବି। ତୋର ଆମକେ ଦିନକେ ତିନି କାଜ ମଦ ଖଟେ ଶୁଆଇ କରି ଖୁଆଇସି ଅଛି। ମଦ ପିଇଥିବ, ମା ପଟେ ଥିବି। ତୋକେ ତୋର ଦିଦି ସାର ମନ ଦେଶିଆ ପାଠ ପଢ଼ାତ ନାଇଁ କିରେ। ସିଙ୍ଗାର ନାକି ଉକୁନି ମୁଣ୍ଡି ନଇଲେ ଦେଶିଆ ଘର ଟୋକି କେ କେନ୍ତି ଓଡ଼ିଆ ମାରସି ଅଛି, ତୋର ବାପା ଶିଖାଇଲା ଆଜକେ ସେ ପାଠ? ଏ ଟେମ୍ଟୁ! ହେ? ମୋର ଟୋକିକେ ମୁଇଁ ପାଠ ପଢ଼ାଇବି ଆଜି। ସେ ଓଡ଼ିଆ କଥା କହିସି। ତୁଇ ଦେଶିଆ ଆଇଲିସ୍ ବୋଲି ମୋର ଟୋକିକେ ଦେଶିଆ କରବି ବୋଲି ବେଚିସ୍। ଠିକ ହେଲା? ତୁଇ ସିନା ଦେଶିଆ, ମୋର ଟୋକି ଦେଶିଆ। ରେ ସିଙ୍ଗାର ନାକି, ତୁଇ ନ ଆଇତେ ଯେତିକି ମାଡ଼ ଖାଇଲି, ତୁଇ ଖେଟଲା ତାର ତିନ ଡବଲ ମାଡ଼ ହେଲା। ଭଲ ହେଲା ବାପା। ହଁ, ଭଲ ହେଲା। ତୋ ଘରେ ସଙ୍ଗାଇବି, ତୋର ସ୍କୁଲ ଖେଟାଇବି। ଟେମ୍ଟୁ, ସଞ୍ଜନା ସ୍କୁଲ ଛୁଟି ହେଲା ଆଚେ 2 ଦିନ କିରେ, ସେ ଘରେ ଆଇଲା ଆଚେ, ବାଲି ଦେଖବି ବୋଲିକିରି ଆଇଲା ଆଚେ, ତୁଇ ତାକେ କେତେ ଆଚିସ୍? ହଁ, ଘରେ ଆଇଲା ଆଚେ, ଘର କେତେକ ଅବସ୍ଥା କରସି ଜାନିସ୍? କାଇଟା ଅବସ୍ଥା କରଲାନି? ଗଟକି ଟୋକି କି ନାଇଁ, ଲାଡ଼ କରିଦେଲୁସ୍, ଖାଇବାଟା ଶିଖାଇଲୁସ୍। ଦିନକେ ଚାର ଥର ଲା ଖାଇସି ଆଚେ, ଆଠ ଥର ଲା ପିଣ୍ଡା ଯାକା ହାଗସି ଆଚେ, ହାଗରି। ଭାଗ୍ୟ ଭଲ ଆମର ଘରେ କୁକୁଡ଼ା ମନ ଜବର ଆଚେ ତ ବୋଲି ଖଦାଇ ଖାଇକରି ସରାଇ ଲାଇନି। ସାଟା ପାଟା ଅବସ୍ଥା କରସି ଆଚେ। ଟେମ୍ଟୁ, ତୁଇ ଟୋକିକେ ନିନ୍ଦା ନା କର। ତୁଇ ମାତି କରି ଆଇବିସ୍, ମଦ ଖାଇବିସ୍, ସରବ ଖାଇବିସ୍, ଲାନ୍ଦା ଖାଇବିସ୍, ଖାଇ କରି ଏଇନା ବୁଲାଇ କେ ନ ପାରିସ୍, ଆଇବିସ୍ ଘରେ। ଆର ତୁରିଆ କାଟିକେ ତାପତେ ତାପତେ ଯିବିସ୍, ଟିଆ ଟିଆ ଆଗବିସ୍, ଆର ଟୋକିକେ ନିନ୍ଦା କରବି ଆଜି। ଆରେ ସିଙ୍ଗାର ନାକି, ଏ ପିଣ୍ଡା ହାଗରିକେ, ବନ ଦୁର୍ଗାକେ ଦୁଇଟା କାଜି ସେଟ୍ ସଙ୍ଗେ ଶେଷ କର। ତୁଇ ମାରବିସ୍? ମୁଇଁ ମାରବି, ଆସ, ଆସ। ଏ, ଆସ, କେନେ ପଲାଇଲ? ଚଣ୍ଡୀ ଛାଡ଼ ବେ। ଚଣ୍ଡୀ ଛାଡ଼ ଖାଇ। ଏବେ ପରି ବପୁ ଚଗଲା ଆଚେ ରେ, ବପୁ ଉତରେଇ ବାପେ। ଛାଡ଼ ଖାଇ। ପାସର ତେ ଲୁଙ୍ଗି ପିନ୍ଧି ନେଇ ପଲାଇ ଆଇଲି ଆଜି, ଆଜି। ଛାଡ଼ ଖାଇ। ଏ? ମକେ ଡୁଙ୍ଗା କରୁସ କେନ୍ତା? ମତେ ବଞ୍ଚାବା। ବସବା ପାଇଁ ବଚେଡ଼ି ଛିଗିଲୁସ୍ ନି। ବସାଇବି, ବସ। ମତେ ବଞ୍ଚାନ, ସେମାନେ ମତେ ମାରିଦେବେ ବାବୁ। ତୋକେ ବସାଇନି କାଇ, ଲୁସ୍ କାଇ, ମୋର ମୁଣ୍ଡେ ବସାଇଲେ ବଲ ବଲ ଉଠେ କିଛି। କିଛି ବସ, କିଛି। ମତେ ବଞ୍ଚାନ, ସେମାନେ ମତେ ମାରିଦେବେ ବାବୁ। କିଏ ମତେ ମାରବେ? ମୋ ମା, ମୋ ଦାଦା ମିଶି ମାରିଦେବେ ବାବୁ। ମୋ ପଛରେ ପଡ଼ିଛନ୍ତି ବାବୁ। ଆଉ ପଛ ପଡ଼ିଲା ଆଚେ? ହଁ ବାବୁ। ଦେଖ ବାଲା। ନାଇଁ ରେ, ଭିତରର କାଲିଆଟା ଠିକ ଅଛି, ଉପରର ରଙ୍ଗଟା ବି ଠିକ ଅଛି, କୋନଟା ପଡ଼େ ନାଇଁ। ମତେ ବଞ୍ଚାନ, ସେମାନେ ମତେ ମାରିଦେବେ ବାବୁ। କେ ମାନେ ମାରବାଇ, କାଇଟା ପାଇଁ ମାରବାଇ, ତୁଇ କାର ଖୁଣ୍ଟା ଚୋରି କରି ପଲାଇଲୁ? ମୁଁ ଚୋରି କରିନି ବାବୁ। ମତେ ବଞ୍ଚାନ, ସେମାନେ ମତେ ମାରିଦେବେ। ଓଇ କେ ମାନେ ମାରବାଇ, କାଇଟା ପାଇଁ ମାରବାଇ, କହିଲେ ତ ମୁଇଁ ବୁଝିବି। ଏମିତି। ଏ, କୋଣ ମାରବା ଖେଦି ବୁଲଲାସ ମୁଇଁ। ସାଡ଼େଟା ପିଲା ନାଇଁ ଦେଖିନି, ତିନି ତିନିଟା ଷଣ୍ଢ ଖେଦି ବୁଲଲାସ ମୁଇଁ। ସାଟା ପାଟା ମାର ତମେ। ଏଡ଼ିକଟା ପିଲାକୁ ଦେଖିଲେ ସଇଲା ମୁଇଁ ଦେଖିଲି ଆଲେ। ହଁ, ଏଟା ପାଇଁ ଖେଦି ବୁଲତାରଲା। ଭାଲେ ଖେଦି ବୁଲତାରଲା। ତୋର ଲଗେ ଫୋନ ଅଛି କି ନା, ସେଟା ପାଇଁ ଖେଦି ବୁଲଲେ। କାଇଟା ପାଇଁ ମାରୁତାରଲା, କେ ମାରୁତାରଲା, କହିଲେ? ମୋ ମା, ମୋ ବାପା, ଆଉ ମୁଁ ତିନି ଜଣ ଖଟରେ ଶୋଇଥିଲୁ ବାବୁ। ଓଇ ରେ ଭକୁଆ, ତମର ଘରେ ତିନି ଲୋକ ରେଲାସ, ତିନି ଲୋକ ଶୋଇଲାସ। ଲୋକ ନ ଖେଦଲେ ଯାନା ଘର ବାଲିକେ ଲୋକ ଡାକ୍ତର ଶୋଇବାକେ। କାଇଟା ପାଇଁ ଶୋଇଲାସ? ଶୋଇଥିବା ସମୟରେ ମୋ ମା, ମୋ ଦାଦା ମିଶି ମୋ ବାପାକୁ ତଣ୍ଟି ଚିପି ମାରିଦେଲେ ବାବୁ। ଗୋଟା ତାର ବୁଦ୍ଧି ନାଇଁ ମିଆଲାର କଥା ବାର୍ତ୍ତା। ଏ ସେଣ୍ଟୁ, ସେ ବାବୁ କାଇଟା ବୋଲଲାନି, ତୋର ବୁଝିଲେ ନାଇଁ। ଭାଇ, କାଇ ଅଲପ ଅଲପ ବୁଝିଲି, କାଇ ବୋଲଲାନି ବୋଲେ ଶୁନ। ଏ ବିଷ କାକରା, ହଁ। ତାର ଆୟା, ତାର ବାବା, ତିନି ଲୋକ ପୁନି ଖଟେ ଶୋଇରଲାଇ। ହଁ। ଚାର ବାର ସେ କଟୁରୀ ମରାମରି ହେଲୁ ବୋଲଲାନି। ତୁଇ କାଇଟା ବୁଝବି, ତୁଇ ତ ଦେଶିଆଟା। ତୁଇ ବଡ଼େ କଲେକ୍ଟର ଘରଟା। ଦେ ରେ, ଏ ଦେଶିଆ ବୁଝଛି ବେ, ଓଡ଼ିଆ କଥା। ଆରେ କହ ବାବୁ, ତୁଇ କୋନ ଗାଁର ପିଲା? ତୁଇ କାଇଟା କଥା ପଲା ଆଇଲି? ଓ ମା, ଓ ମା, ମୋ ମା, ମୋ ବାପା ଆଉ ମୁଁ ତିନି ଜଣ ଖଟରେ ଶୋଇଥିଲୁ ମା। ଶୋଇଥିବା ସମୟରେ ମୋ ମା, ମୋ ଦାଦା ମିଶି ମୋ ବାପାକୁ ତଣ୍ଟି ଚିପି ମାରିଦେଲେ ମା। ମାରିଦେଲେ ନନା। ହଁ ମା। ମାରିଦେଲେ। ତୋର ବାବା ମରିଗଲା କି ନନା? ହଁ ମା। ତାର ପଛେ କାଇଲା ବାବୁ? ଦେଖିବାରୁ ମତେ ବି ମାରିବାକୁ ଚେଷ୍ଟା କରିଥିଲେ ମା। ଏ ବାପା, ତୁଇ ଦେଖିଲିସ କି ରେ, ତୋକେ ବି ମାରବାକେ ଖେଦି ବୁଲଲାନି ତୋର ମା। ଏ ବାକି ବାବୁ, ଏ ବାପା, ତୋର ବାବା ମରିଗଲା ରେ। ଆରେ, ବିଷ କାକରା, କାର ଘର ମରଲା ଖବର ଆନି କରି ମାଇଜି କାନ୍ଦାଇଲୁସ ନି? ଏତକ ମା ଡାଙ୍ଗ ଠେଙ୍ଗ ମାରଲି କାନ୍ଦେ ନାଇଁ, ତୁଇ କାର ଘର ମରଲା ଖବର ଆନି କାନ୍ଦାଇଲୁସ ନି ରେ? ଏ ସେଣ୍ଟୁ, ଏ ସେଣ୍ଟୁ। କାଇଟା, କାଇଟା? ଏ ବାବୁର କଥା ଶୁନଲେ ତୁଇ ବି ଯା କାନ୍ଦବି। ମତେ କାଇ ନା ଦେଲା, ଏ ବିଷ କାକରାର କଥା ଶୁନି କରି କାନ୍ଦିବେ। ମୋର ବାବା ମରଲା ବେଲେ ମୁଇଁ କାନ୍ଦଲାର ନାଇଁ, ମୁଇଁ ପୁନି ଆର କଥା କାନ୍ଦି। ଏଟା ଏକା କଲି ଯୁଗ ରେ, ସେଣ୍ଟୁ, ଏଟା ଏକା କଲି ଯୁଗ। ଓହୋ, କଲି ଯୁଗ ଆଇଲା କିନି କାନ୍ଦଲୁସ ନି, ଡଉଲ ପାରା କାନ୍ଦଲେ କାଇ ହେଲା? କାଇଟା ବୋଲେ, ଏ ବାବୁର ଦୁଃଖର କଥା ଶୁନଲେ, ମୋର ପେଟ ଭିତରେ କଦାଇ କାଇଲା ବାଲା ହେଲା ରେ, ସେଣ୍ଟୁ। ର, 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 ତାର ଦୁଃଖର କଥା ଶୁନି କରି ମୋର କଲଜା ଚିରି ଗଲା ପରା ଲାଗଲା ରେ। କାଇ କାଇ ବୋଲଲା, କାଇ କାଇଟା ବୁଝିଲିସ, କହିଲେ ସିନା ମୁଇଁ ବୁଝିବି। ଏତେ ଶୁନ କହିଦେବି। ହଁ, ହଁ। ହଁ, ହଁ। କାଇଟା ବୋଲେ, ହଁ। ଏ ପିଲା। ପିଲା। ତାର ବାବା। ହଁ। ତାର ମା। ସେ ଲଗେ ତୁଇ ନାଇଁ ନି? ନାଇଁ, ମୁଇଁ ପରେ କରା ବାଟେ ଆସି। ହଁ, ପଛକେ ଅଲା ପରା ତୁଇ। କାଇଟା ବୋଲେ, ତିନି ଲୋକ ଶୋଇଲାଇ ପନେ। ଓଇ, କାଇ ତାକର ଘର ଲୋକ ତିନି ଲୋକ ରେଲେ, ତିନି ଲୋକ ଶୋଇଲାଇ, ଲୋକ ନ ଖେଦଲେ ତୁଇ ଆର ଶୋଇବାକୁ ଯାଇතුସ। ପଛେ, ଏ ପିଲାର ଦାଦା। ପିଲାର ଦାଦା? ହଁ। ଆଇ ଛକେ ଲୋକମାନକେ ବିଡରାଇ ତେରଲା ସେ କି? ନୁଆଇ କଲେ ଗାଁ ଛକେ ବିଡରାଇ ବେଟା ନୁଆଇ ନା। ହଁ। ଦନପୁର ଛକେ। ହଁ, ପିଲାର ଦାଦା। ହଁ, ପିଲାର ଦାଦା। ପିଲାର ଦାଦା ବୋଲେ, ଓଇ ଲୋକ ବିଡରାଇବା ଲୋକ କେ ଆମେ ଦାଦା କହିବୁ। ପିଲାର ଦାଦା ବୋଲେ କି, ହଁ। ତାର ସାନ ବାବା, ପିଲାର ସାନ ବାବା। ଓହୋ, ତାର ସାନ ବାବାକେ ଦାଦା ବୋଲବା। ହଁ, ଗଡ଼ିଆ ଲୋକ ଲୋକ ଦାଦା ବୋଲବା। ହଁ, ମୁଇଁ ଦାଦା ବୋଲବି ତୋର କହ। ଏ ପିଲାର ଦାଦା, ହଁ। ଆରେ ପିଲାର ମା, ପିଲାର ବାବାକେ। ପିଲାର ବାବାକେ ମୁଇଁ ନ ଜାନି। ଓଇ ସେଣ୍ଟୁ, ଏ ପିଲାର ବାବାକେ। ତୁଇ ଜାନିস କି? ଏ ପିଲାର ବାବାକେ ନାଇଁ ସେଣ୍ଟୁ। ତାକର ଘରେ କାଇ କାଇ ହେଲେ, କାଇ କାଇ ନାଇଁ, ମାଇଜି ମକେ ଟଟରି ମରତେ ଆନସି ଅଛି। କାଇ କାଇ ହେଲେ ତାକର ଘରେ? ଏ ସେଣ୍ଟୁ, ଟଟରି ବିଛି କରି ମାରିଦେଲା ବାପା, ମାରିଦେଲା। ତାର ବାବାକେ? ହଁ। ତାର ବାବାକେ ଟଟରି ପିଚକଲାଇ ବୋଲେ ତୁଇ ମକେ ପିଚକ ବାବା। ମୁଇଁ ତୋକେ ଦେଖାଇ ଦେଲି ସେଣ୍ଟୁ, ଦେଖାଇ ଦେଲି। ଓହୋ, ତାକର ଘର ଷ୍ଟାଇଲ ମକେ ଦେଖାଇ ଦେଲି। ହଁ। ମାତ୍ର ମୁଇଁ ଶେଷ ହେବା ଯାକ ଦେଖାଇ ଦେସି। ଏ ପିଲା ଦେଖଲା କି ରେ, ଏ ବାବୁକେ ଆରି ମାରବାକେ ଦେ, କେଦି ବସି ଆସି ପରେ। ତାର ମା, ତାର ଦାଦା। ଓହୋ, ଏଲେ ବୋଉ ଆରି ଦେଉର ମିଶିକରି ଆର ବାବାକେ ଶେଷ। ହଁ। ଟଟରି ମାରିକରି ଶେଷ କରିଦେଲା। ହଏ, ହଏ। ହେଲେ ସେ ବୋଉ ଦେଉର କାୟା ଗୋଟେ ଭିତର ସୁଟ କଥାବାର୍ତ୍ତା ରହିସି। ରହିସି। ତେବେ ତ ଦୁଇ ଲୋକ ମିଶିକରି ହେଲେ ଭାଇ ନ ବୁଝଲା। ଭାଇକେ କି ମାଇଜି ନ ବୁଝଲା ମନୁଷକେ ଦୁଇ ଲୋକ ମିଶିକରି ମାରଲେ ବଲେ ସାଟାପଟ ମାଇଜି ମନୁଷ ବେ। ଏଟା କା କଲିଯୁଗ ଚିଣ୍ଟୁ, ଏଟା କା କଲିଯୁଗ। ନିଜର ମନୁଷକେ ନିଜର ମାଇଜି ମାରି ଦେସି ବଲେ, ନିଜର ଜନ୍ମ କଲା ପିଲାକେ, 10 ମାସ 10 ଦିନ ଗର୍ଭେ ଧରଲା ପିଲାକେ, ତାକେ କେଦି ବୁସିଆତେ ମାରବା କଦେ ବଲେ, ଏଟା କା କଲିଯୁଗ ରେ ବାପା, ଏଟା କା କଲିଯୁଗ। କଲିଯୁଗ ଆଇଲା କିନ୍ତୁ ମନୁଷ ମନକେ ମାଇଜି ମନ ମାରଲେନି। ଏବେ ମାରତେ ଲୁସକି ନାଇଁ ମକେ। ଟୋକି ଆଇଲା ବୋଲି ମୋର ଜୀବନକେ ଡେବରି ହାତେ ଠପନା ଧରଲା, ନହେଲେ ସେ ଖାପ ଯାଇ ରହିତା। ନଏ ଚିଣ୍ଟୁ, ତି ଧାନ ବାସ୍ତା ତୋର ନେତେ ସିନେ ମାରଲି। ଆହା, ଏଲା ଯେ। ତୋର ବାବୁ ନା କାଇ ନା ପଚାର। ଆରେ, ବିଷ କାକରା। ଓ ବାବୁ। ଅଲପ ଖଟବି ତ ତୋର। ଆରେ, ବାଟେ ଘାଟେ ତୋର ଲୋକ ପାଖ ନାଇଁ କରି ଆମର ଘରେ ମାରାମାରି ହେଲା ବେଲେ ପଲାଇ ଆଇଲୁସ୍। ନା ବାବୁ। ନାଇଁ ତୋର ଦାଦର ଲୋକ ଲୋକ ଆମର। ନା ବାବୁ, ମୁଁ କିଛି ଜାଣିନି ବାବୁ। ତୋର ବାବାର ଲୋକ? ମୋ ମା, ମୋ ଦାଦା ଅଛନ୍ତି ବାବୁ। ତୋର ରାୟର ଲୋକ? ନା ବାବୁ, ମୁଁ ଜାଣିନି। ତୋର ନାଁ କାଇ ନାଁ? ମୋ ନାଁ ଅଛି ସଞ୍ଜୁ ବାବୁ। ତୁଇ ବଡ଼ କଲେକ୍ଟର ବେ, ମୁଇଁ ତୋକେ ବାବୁ ବଲ ଦେଇ ରଖିବେ। ଟୋନ୍ କରି କରି ତୋକେ ମିଶା ତମର ଦିଦି ସାର ମାନେ ଦେଶିଆର ପାଠ ପଢ଼ା ନାଇଁ କି, ଦେଶିଆର ଲୋକ, ଆମ ଦେଶିଆ ଲୋକ। ମୋ ନାଁ ଅଛି ସଞ୍ଜୁ ବାବୁ। ହଁ, ତେ ବୁଝିଲୁସ୍ ନି କି ଆର କଥା? ଏ ଚିଣ୍ଟୁ, ହଁ? ସେ ବାବୁର କଥା ତୁଇ ବୁଝି ପାରୁ ନାଇଁ କି? ଆର କଥା ବୁଝି ପାରୁ ନାଇଁ, ତୋର ଘର ଗୁଡ଼ା ମାକଡ଼ା ବୁଝି ପାରୁ ନାଇଁ, ତୁଇ ବୁଝିଲୁ ସବୁ କଥା। କାଇଟା ବୋଇଲେ ନାଇଁ କି? ହଁ। ତୋକେ ବଲଲାନି ବାବୁ, ତାର ନାଁ କନେ ସଞ୍ଜୁ। ଓହୋ, ମୋକେ ବାବୁ ବଲଲାନି? ହଁ। ଆର ନାଁ ସଞ୍ଜୁ? ହଁ। ଆର ନାଁ ସଞ୍ଜୁ ହେଲେ ତ ଆମର ଟୋକିର ନାଁ ସଞ୍ଜନା। ହଁ। ଗୋଟ ସିନେମା ନାଁ ପର ଲାଗଲା ଉଜଲବତୀ ମୋକେ। ହଏ, ହଏ, ଏ ବାବୁ, ତୁଇ କହନ୍ତି ନା ଦେ ବାବୁ, ଏତେ ତୋକେ ମାରିଦେବେ ବାବୁ, ତୁଇ ମାରିଦେବେ, ତୋର ମା, ତୋର ଦାଦା, ଏ ବାଟେ ଦେଖଲାଇ ବଲ ତୋକେ ମାରିଦେବେ ବାପା, ତୁଇ ଆମର ତିରା, ତୁଇ ଆମର ତିରା। ଆମର ଘର ରହିସି? ହଏ। ଏ ପିଣ୍ଡା ହାଗରି ମିଶାଇଲ ତ ରହିସି? ନାଇଁ ମିଶାଇ, ଚିଣ୍ଟୁ, କାଇଁ କତ ନାଇଁ ମିଶାଇ, ମୋର ଟୋକି ସେମିତି ନାଇଁ। ଏ ନନି ସଞ୍ଜନା। ହଁ, ମା। ନନି, ଏ ଦେ, ଆମର ବାବୁ ନାମ ସଞ୍ଜୁ, ଏ ବାପା ନାଇଁ କି, ଭାଇ। ଆରେ ସଞ୍ଜୁ ଭାଇ। ଓ ଭଉଣୀ। ମୋ ସହିତ ସ୍କୁଲକୁ ଆସିବ। ଓ ଭଉଣୀ, ଆସିବି। ଆଉ ମୋ ସହିତ ଖେଳିବାକୁ ଆସିବ ତ? ଓ ଭଉଣୀ, ଆସିବି। ବାପା। ହଁ। ମା। ମତେ ଖେଳିବା ପାଇଁ ଭାଇଟେ ମିଳିଯାଇଛି ମା। ହଁ, ମିଳାଇ ତାକ ବେଶୀ ନାମ ନାକି। ଆମେ ରେଲୁ କିନି ମିଳାଇଲୁ, ତୁଇ ଏ ବାଲି ଡାଣ୍ଡ ଖୋଜି ବୋଲନି ଏମିତି ପିଲା ତକ ମିଲସି କାଇକି? ମା, ଆମେ ତାହେଲେ ଖେଳିବାକୁ ଯିବୁ ମା। ନାଇଁ ନନି, ଖେଳିବାକୁ ନା ଯାତା। ଏ ବାବୁକେ ତାର ମା, ତାର ଦାଦା ଖୋଜି ବୁଲବାଇଛେ, ମାରିଦେବେ ନନି। ତାକେ 8-15 ଦିନ ଆମର ଘର ଭିତରେ এখন ଲୁଚାଇବାର ଅଛି। ହଁ, ଘର ଭିତରେ ଲୁଚାଇସି ବେ, ତୁଇ କପାଟ ଢାପିଲେ ଖିଟକି ବାଟେ ଭାର୍ସି ସଡ଼କିଟା ଅଛି। କାଇ ତୁଇ ଲୁଚାଇବି ତ? ଆମର ଘର କୁକୁଡ଼ା କୁଡ଼ିଆ ଢାପି ଦେଉ, କୁକୁଡ଼ା ଲେଣ୍ଡି ଖାଇ ଖାଇ ବଢ଼ସି। ସେଟା କାଇ ବରିଆ ବଲବି ଆଜି? ହଁ। କାଇ ତୁଇ ଘର ଭିତରେ ଲୁଚାଇବି, ଧାନ ବାସ୍ତା ବଇକରି ବେଗିଆ। ଏ ତ ଚିଣ୍ଟୁ ଏବଂ ଗୋଟେ ଚାଡ଼ି ଦୁଇଟା ଆଇଲେ ଦେଖ, ତୁଇ ଚରବା ପାଇଟି ଚାଡ଼ି ଦେସବେ। ନାଇଁ ଉଜଲବତୀ, ଚୋର କାମ ଛାଡ଼ବାଟା ଛାଡ଼ବି ଯେ। ହଁ। ଡାବୁ କାସୁ ଧାନ ମାଣ୍ଡିଆ ଚରବାଟା ମନ ଛାଡ଼ି ଦେବି। ହଁ। ଜେନା ଘର ଲୁଗା ପଚିଆ ମନ ଚୋରି ଆନବି, ସାହୁକାର ହେବାର ଅଛି। ଏ ଚିଣ୍ଟୁ, ଏବାର ଗୋଟଲାକା ବାଟା କରୁବେ ଦେ। ବାଟା କରୁବୁ? ହଁ, ହଁ। କଣଟା ତୋରଟା, କଣଟା ମୋରଟା ତ? ଟୋକି ତୋରଟା, ପିଲା ମୋରଟା। ଟୋକି ମୋରଟା, ଆଲ ତ ଘରଟା। ଏ 20 କାକରା ତୋକେ ଭଡ଼ା ମିଳିଲାଟା। ନାଇଁ, ନିଜରଟା, ମୋର ଘରଟା। ଧାନ ବାସ ବେଗୁରା, ବୁଝାଲିନ ବାବୁ ଦେବି।